ມູນທີ່ຕ້ອງມີກໍຈະມີສະເຕຂອງ PI ມຸມຄືມຸມນີ້ differential angle ເດ ມຸມເນີ້ຍຈະຕ້ອງສຳຜັດກັນ ຖ້າໄມ່ສຳຜັດກັນຈະຄຳນວນໄມ່ໄດ້. ສ່ວນຕົວນີ້ກໍຈະເປັນການແປງມຸມໃຫ້ມັນເປັນທົດສະນິຍົມ R ຄືຕົວນີ້ ແລ້ວກໍຈະຕ້ອງມີຄ່າພິກັດ NE ຂອງ PC ດ້ວຍ ແລ້ວກໍຄ່າພິກັດຂອງ PI. ສ່ວນການຄຳນວນຄ່າພິກັດຂອງ PC ກໍຈະຄຳນວນດ້ວຍກັນ ສູດກໍຄື N ເລີ່ມຕົ້ນ ບວກກັບຄ່າ LC LC 2 ຜົມຈະໃຫ້ເປັນຕົວເລັກ ເສັ້ນສີເຫຼືອງໆ ແລ້ວກໍຄູນດ້ວຍຄອສເຣດຽນ ຄູນດ້ວຍຄອສເຣດຽນອາຊິມຸດ ອາຊິມຸດຕົວເນີ້ຍ ມັນຈະເປັນອາຊິມຸດຈາກ PC ໄປຫາ PI ຜົມກໍເລີຍເອົາອາຊິມຸດຕົວເນີ້ຍມາບວກດ້ວຍມຸມນີ້ ມຸມນີ້ ມຸມ differential ຫານສອງ ກໍຄືຕົວນີ້ ນີ້ ມຸມນີ້ differential ຫານສອງ ຈະໄດ້ N ຂອງ PT E ກໍແຕກສາຍເປັນສູດແບບ ສ່ວນອາຊິມຸດນີ້ເຄີຍບອກໄປຕັ້ງແຕ່ EP ທີ 1 ວ່າຄຳນວນແບບ ສ່ວນ 90 ທຳໄມຜົມເອົາ 90 ຜົມຈະເອົາໄວ້ຫາ O O ຄືເຊັນເຕີ ເຊັນເຕີຕົວນີ້ຄືຈຸດສູນກາງຂອງວົງກົມ. ການຫາ N ເໝືອນເດີມ ຄອສອາຊິມຸດ ອາຊິມຸດນີ້ຜົມຈະເອົາຕົວນີ້ມາບວກກັບ 90 ຈະໄດ້ຕົວນີ້. ຖ້າມັນເລີຍ ຜົມກໍຈະໃຊ້ສູດອີກໃນການ ຖ້າເລີຍ 360 ກໍໃຫ້ມັນລົບ 360 ແຕ່ຖ້າໄມ່ກໍເປັນຕົວເດີມ N E ອັນນີ້ອາຊິມຸດ. ພໍໄດ້ນີ້ປຶບ ພໍໄດ້ຕົວນີ້ ເຮົາຈະມາຄຳນວນຕົວນີ້ກັນງ່າຍໆ. ຂັ້ນແລກການຄຳນວນໂຄ້ງນີ້ຫາ D ກ່ອນ. D ມີສູດຕາຍຕົວຄືຕົວນີ້ 5729.57951 ຫານດ້ວຍ R ຈະເປັນ D ການຄຳນວນ D. ສ່ວນ T T ຄືເທນເຈນ ນີ້ ເທນເຈນຄືເສັ້ນ ເທນເຈນ ເສັ້ນເທນເຈນ. ວິທີການຫາເທນເຈນຄື ສູດຄື R ຄູນດ້ວຍແທນເຣດຽນ ແລ້ວກໍມຸມ differential ຫານສອງ ນີ້ T ເທນເຈນ. E ວິທີການຫາ E ກໍ R ຄູນດ້ວຍ 1 ຫານຄອສມຸມນີ້ ມຸມ differential ຫານສອງ ລົບດ້ວຍ 1. E ຈະໄດ້ E ຕົວນີ້ ມັນຈະເປັນຈຸດຈາກຕົວນີ້ມາເຖິງຕົວນີ້ ເປັນຈຸດສູງສຸດຂອງໂຄ້ງ. M M ຄືຈຸດນີ້ ມາຫາເສັ້ນເຄີບເສັ້ນນີ້ ກໍໃຊ້ R ຄູນດ້ວຍ 1 ລົບຄອສມຸມ ຫານດ້ວຍ 2. LC 1 LC 1 ນີ້ຄືເສັ້ນແດງ ຄືຜົມຈະໃຫ້ LC 1 ເປັນ length curve length of curve ຈະມີສູດຕາຍຕົວຄື 100 ຄູນມຸມ ຫານດ້ວຍ D. ສ່ວນຕົວນີ້ຈະເປັນເສັ້ນຕົງ ສູດກໍຄື 2 ຄູນ R ຄູນຊາຍ ຄູນມຸມ ຫານດ້ວຍ 2. ສະເຕ PC ຄິດງ່າຍໆ ກໍຄືຈະເອົາສະເຕ PI ລົບດ້ວຍຕົວ T ຈະໄດ້ສະເຕ PC. ສ່ວນສະເຕ PT ຕ້ອງໃຊ້ວິທີການຄຳ ທີ່ຈະຫາ offset.